ဝွေꩻမူႏမိဉ်ꩻနဝ်ꩻ နန်းခမ်းစွန်နဝ်ꩻသွူနေ။ အဝ်ႏပအိုဝ်ႏနမ်းပဲင်ႏအိုပ်ချုတ်ခွင်ꩻလဒေသ ဟော်ပွုံႏဝေင်ꩻနယ်ႏ နမ်းဟူဒုံကိုနဝ်ꩻသွူ။ ကရီးခါနဝ်ꩻ ဝွေꩻတွမ်ႏအဝါသီးယို အံႏစင်ꩻနမ်း လရာꩻထာꩻမာꩻတဲင် အဝ်ႏမာꩻလွေꩻနဝ်ꩻသွူတွော့ꩻ လွိုအီႏဗာႏနမ်းနဝ်ꩻသွူ။ ကွယ်ႏတွော့ꩻ ကိုဗစ်ရောဂါစွတ်ꩻလိ ခိန်ႏခါကာလယို ကဲဉ်းအာစီးပွားရေꩻတချာလွဉ် ဝွေꩻသီးတဲ့ ထာꩻမာꩻခြောလွဉ်နဝ်ꩻသွူ။ နဝ်ꩻသွူတကာႏတဝ်း ဝွေꩻမူႏလမ်းသားယိုလဲ့ ပအိုဝ်ႏခမ်းသားစဲ့ꩻနဝ်ꩻ ယွိုးအံႏဖေင်ꩻဖင်ꩻယလမ်တဲင် ခံႏဗာႏစွဉ်ႏ စဲ့ꩻသားဆွမ်ꩻထိုꩻနဝ်ꩻသွူ။ နီတလမ်းကို အဝ်ႏလဲ့ဖုံးဒျာႏ သင်္ကေတ ပဆန်တဲ့ တအံႏစင်ꩻသားကေ အဝ်ႏတနဝ်ꩻတဲ့ ထူႏ အဝ်ႏခေဝါ ခမ်းဖါပွိုင်ꩻကေ အတခိုး ထူႏကုန်း ခေဝါကုန်းတဲ့ ခူးလွေꩻ ထင်ႏနီလမ်းကေတဲ့ ခမ်းဖါတဲ့ တဗိုင်ႏတာ။ ဝွေꩻမူႏနဝ်ꩻတဲင် အဝါဖေႏကလွတ်ꩻထန်ႏချာအတာႏ အတတ်နွောင်ꩻသွတ်ꩻ အကျိုꩻစာꩻဖေႏနဝ်ꩻသွူ။ အီႏနုတ်ချာ ဝွေꩻမူႏလမ်းသား ဝါခိုစဲ့ꩻသားထျꩻတဲင် ထူႏလနေဝင်ꩻရွဉ် 7 သိန်းနဝ်ꩻသွူ။ ကွယ်ႏတွော့ꩻ လွေꩻနုတ်ထွူတညတဝ်း ကဆွမ်ꩻခိန်ႏ ခံႏဗာႏစဲစ်ဆေꩻတွဲႏနက်ထာꩻဆာတမ်ႏတွော့ꩻ ကထွာလမ်းသားအဝါနဝ်ꩻ သီထိုꩻခန်းနဝ်ꩻသွူ။ ခွေမဲဉ်တွဲႏတဲန်နေဗော့ဝွေꩻသီး မဲဉ်ဟိစက်တဲန်ဗော့ဝွေꩻသီး။ ယိုခါတသီတဝ်းတွော့ꩻ ကအဝ်ႏကုဲင်ဒါႏ ဝွေꩻမူႏယို အီႏဆပ်ချာနီအတာႏ စာအံႏဗာႏလမ်းခံတွော့ꩻ သဲင်ꩻအိုငီႏဗာႏ အဝွေꩻမူႏလမ်းနဝ်ꩻသွူ။ လမ်းသားဝါခိုတဲ့သီး ရွဉ်တဲ့လိုꩻသွူတကာႏတဝ်း အံႏခရာႏတဲ့ တအဝ်ႏတဝ်းဒွုမ်နဝ်ꩻသွူ။ ကိုဗစ်ရောဂါ အဝ်ႏထွာနေခိန်ႏကာလတွင်ꩻ လိုꩻဖုံႏတဲ့ အဝ်ႏငမ်းစူရိန်ႏရောင်ꩻငါ ရောဂါကူရဖုံႏတကာႏတဝ်း ဟိုရေꩻအတာႏလဲ့ အဝ်ႏစူရိန်ႏငမ်းထီရောင်ꩻငါနဝ်ꩻသွူ။ နန်းခမ်းစွန်နဝ်ꩻတဲ့တဲ့ ခါကရီငါ ဝွေꩻမူႏအမော့အကျုံႏယို အဝ်ႏငမ်းလွိုထဲင် ကားကအဝ်ႏသွူ။ ဝွေꩻသီးတဲ့ ခွေအဝ်ႏငမ်းဒျာႏ ရောဂါတဲ့ ခွေငမ်းဒေါ့ꩻ သွဉ်းမူႏနဝ်ꩻ အုံတဗွိုန်တဝ်း အဝ်ႏတဖြာꩻနမ်းကုဲင် မိဉ်ႏအုံမဲ့ ဝွေꩻသီး လွတ်ꩻဒိတ်စက်ယင်းမကောင်ꩻ စနဝ်ꩻ သွဉ်းမူႏအယူႏဗာႏဒေါ့ꩻ ဝါ အဝ်ႏသွူတွမ်ႏဝါ လိုꩻခိုမဲဉ်တဲ့ ဝွေꩻသီး အဝ်ႏဒိတ်စက်ကုဲင် လိုꩻခိုအွဉ်ႏထဝ်းထဲင်းက ငမ်းယင်းကဲ ဒိတ်စက်စက် နေအဒေါ့ꩻလင် ဖေႏလဲဉ်းစနဝ်ꩻနယ်။ လွဉ်တမ်းမꩻ အဓိကဖုံႏ ကတွဲႏဝင်ꩻဖုံႏ နဝ်ꩻတဲ့ တမုဲင် နီဖြုတ်ကိုရာႏဖုံႏ သိမ်းတလဲဉ်းသွူ စူခုမ်ဖုံႏ။ တာႏဝွန်ႏအဝ်ႏသားဒေါ့ꩻလဲဉ်းနုဲင်းယိုလဲ့ နန်းခမ်းစွန်တဖြာꩻ ဝွေꩻကနုတ်အီႏဒျာႏ အဝါရွဉ်ယို တွိုႏယိုခါ တလꩻချာတဝ်းဒွိုန်းနဝ်ꩻသွူ။